ནི་ད་གུ་རུ་རིན་པོ་ཆེ་ཧ་ལ་ལེ། ད་གུ་རུ་རིན་པོ་ཆེ་ཞུས་ན་དེ་ནི་དག་ས་ང་ཏང་དྷ་ན་ཀོ་ཤའི་མཚོ་གླིང་དུ་ཞུས་ཏེ་ཧ་ལ་ལེ། དེ་ནི་ད་དག་ས་ང་ཏང་གུ་རུ་རིན་པོ་ཆེ་བོ་དེ་ནི་ཅི་ཡིན་ཀྱག་ཞུས་ན་དེ་ནི་གུ་རུ་རིན་པོ་ཆེ་འདས་པ་དང་མ་འོངས་པ་དང་ད་ལྟའི་སངས་རྒྱས་མོལ་ཏེ། དེ་ནི་གུ་རུ་རིན་པོ་ཆེ་ན་འདས་པའི་སངས་རྒྱས། དེ་ནི་མར་མེ་མཛད། མ་འོངས་པའི་སངས་རྒྱས་བྱམས་པ་མགོན་པོ། ད་ལྟའི་སངས་རྒྱས་ཤཱཀྱ་ཐུབ་པའི་དེ་ནི་ཐུགས་རྒྱུད་ཁོང་ན་དེ་ནི་འཁྲུངས་ཏེ་ཡོད་ཀྱག་ཞུ་ནོག། ད་ཨི་གུ་རུ་རིན་པོ་ཆེ་ཞུས་ན་དེ་ནི་གུ་རུ་རིན་པོ་ཆེ་དག་ས་ང་ཏང་ད་ཨུ་རྒྱན་པན་ཇུ་ཞུ་མཁན་དང་། དེ་ནི་ང་ཏང་ད་ཁ་ཊམ་ཁ་རྩེ་གསུམ་འདུག་ག་ལེ། དེ་ཡོག་ག་དེ་ནི་མིའི་མགོ་ཐོད་པ་གསུམ་འདུག་ག་ལེ། དེ་ནི་དེ་ཡོག་ག་བུང་པ་འདུག་ག་ལེ། དེ་ནི་དེ་ག་རྡོ་རྗེ་རྒྱ་གྲམ་འདུག་ག་ལེ། དེ་ནི་ཕྱག་ག་དེ་ནི་དག་ས་ང་ཏང་ཚེ་བུམ་བསྣམས་ཏེ་ཧ་ལ་ལེ། ཐོད་པ་ཕྱི་དཀར་ནང་དམར། དེ་ནི་དེ་ཁེ་ཏོ་ང་ཏང་ཚེའི་བུམ་པ། དེ་ནི་ཕྱག་གཡས་སུ་དེ་ནི་ང་ཅག་རྡོ་རྗེ་རྩེ་ལྔ་པ་ཞུ་ན་རྩེ་དགུ་པ་ཞུ་ན་ད་ཅི་ཡ་ན་ཏོ་ཀྱག། ད་དེ་བས་དེ་ནི་ང་ཏང་མཚོན་བྱེད་ཅི་ཡིན་ཀྱག་ཞུ་ན། དེ་ནི་གུ་རུ་རིན་པོ་ཆེ་ཁོང་རང་ཨི་ཟུག་ག་དེ་ནི་ཕ་དང་མ་མེད་དེ་ནི་རང་བྱུང་སྤྲུལ་པའི་སྐུ་མོལ་ཏེ་དེ་ནི་ཟུག་ག་དེ་ནི་གསུང་ང་མཛད་ཅེས་ཡོད་ཀྱག། ཡོད་པ་སང་དེ་ནི་གུ་རུ་རིན་པོ་ཆེ་དེ་ནི་དག་ས་སང་ང་ཏང་དེ་ནི་བརྒྱ་ཕྲག་ད་ཕལ་ཆེར་བརྒྱ་ཕྲག་བདུན་པ་བརྒྱད་པའི་གཞུང་ཙམ་མ་དེ་ནི་དག་ས་ཁ་ཁོ་རང་བཅོས་ན་དེ་ནི་དག་ས་ང་ཏང་རྒྱ་གར་རི་དག་ས་ད་ཡང་གསུང་ཚུལ་མ་མང་པོ་ཞིག་ཡོད་ཀྱག། ཅི་ཞུ་ན་ད་དང་དེ་རིང་ཡང་བརྟག་དཔྱད་མཛད་མཁན་གུན་ནི་དེ་ནི་གུ་རུ་རིན་པོ་ཆེ་དེ་ནི་འཁྲུངས་ས་བོ་ཨུ་རེན་ཞུ་ས། ཨུ་རེན་ཞུ་ན་དག་ས་ང་ཏང་བི་ཧར་ལ་ཀ་བོ་དེ་ནི་རྫོགས་པའི་སངས་རྒྱས་ཤཱཀྱ་ཐུབ་པ་དེ་ནི་བཞུགས་ཀ་རུ་དེ་མངོན་པར་རྫོགས་པ་སངས་རྒྱས་སའི་གནས་དེ་ནི་བི་ཧར་ལ་ཨུ་རེན་ཞུ་མཁན་ཞིག་ཡོད་ཀྱག། དེ་ཨུ་རེན་ཞུ་སའི་ནང་ང་དག་ས་ང་ཏང་མཇལ་རྒྱུ་ཡོད་དེ་ནོག། དག་ས་ཟུར་ཆགས་ཏེ་ཨུ་རྒྱན་བོ་ཟུར་ཆགས་ཏེ་དེ་ནི་ཨུ་རེན་བོ་ཟུར་ཆགས་ཏེ་དེ་ནི་ཨུ་རྒྱན་ལ་གྱུར་ཏེ་ཡིན་མོལ་འདུག་བ། དེའོ་དེ་ནི་དག་ས་ང་ཏང་ད་ཡང་མཁས་པ་མང་པོས་ཡང་དང་དེ་རིང་མཁས་པ་མང་པོ་ཞིག་གིས་བརྟག་དཔྱད་མཛད་མཁན་ནང་བཞིན་དེ་ནང་ནས་ཡང་དག་ས་དེ་ནི་སྐྱབས་རྗེ་ལྕགས་ར་རིན་པོ་ཆེ་དེ་ནི་མཁན་པོ་མ་མང་པོ་ཞིག་གིས་བརྟག་དཔྱད་མཛད་ཀྱག་ཞུ་བ་ནོག། ཡིན་ན་ཡང་དག་ས་ཁོང་ནི་ངོས་འཛིན་ཙོགས་པོ་དག་ས་ང་ཏང་དེ་ཨུ་རེན་ཟེར་ས་ཀ་བོ་ལ་ཀི་ས་རའི་ཞུ་ས་ཞིག་ཡོད་ཀྱག། ཀ་བོ་དེ་ནི་རྡོ་རྗེ་གདན་ནས་ང་ཏང་ཨི་ཟུག་བ་སོང་སྟངས་ན་དེ་ནི་གན་ཊ་གསུམ་བཞིའི་ལམ་ཞིག་ཡོད་ཀྱག། དེ་རུ་དེ་ནི་ཨུ་རེན་ཟེར་མཁན་ནི་གནས་ས་ཞིག་ཡོད་ཀྱག། ད་དེ་བོ་དེ་ནི་གུ་རུ་རིན་པོ་ཆེ་དེ་ནི་གནས་ཡིན་ཞུ་མཁན་ནང་ཞུ་བ་ནོག་ཧ་ལ་ལེ། དེ་ནི་ཁ་ཅིག་གིས་དག་ས་ང་ཏང་ཨབ་གྷ་ནི་སི་ཐན་ཀ་རུ་ཨབ་གྷ་ནི་སི་ཐན་ཞུ་ན་དག་ས་སུ་ཝད་ཝེ་ལི་ཟེར་ཡོད་དེ་ནོག་པ། སུ་ཝད་དེ་སུ་ཝད་ལ་ཡིན་ཞུ་བ་ནོག། ད་ཡིན་ན་ཡང་སུ་ཝད་ལ་དྲང་པོ་མ་ཟེར་པའི་དེ་ནི་དག་ས་ང་ཏང་མཚོ་ཡོད་ཀྱག་པ། ཡིན་ན་ཡང་ང་ཏང་མཚོ་གླིང་མ་ནི་མེད་དེ་ནོག་ལེ། དག་ས་ང་ཏང་ཨུ་རེན་ཟེར་ས་དེ་ནི་དྷ་ན་ཀོ་ཤའི་མཚོ་གླིང་པོ་དག་སང་ཡོད་དེ་ནོག། དེ་བོ་ཁོང་ནི་ཡུལ་ལི་སྐད་དེ་ན་དག་ས་དྷ་ན་ཤྲི་ཞུ་བ་ནོག། དྷ་ན་ཤྲི། དེ་ནི་ཡབ་ཨིནྡྲ་བྷུ་ཏི་ཞུས་ཏེ་ཨིནྡྲ་བྷུ་ཏི་དེ་ནི་ད་དེ་རུ་ཡབ་ཨིནྡྲ་བྷུ་ཏི་ཡ་དེ་ནི་སྲས་མོ་དག་ས་ང་ཏང་ལ་ལྕམ་མན་དཱ་ར་བ། དེ་ནི་ད་དེ་ཡང་མ་ནི་ཞུ་རྒྱུ་མ་མང་པོ་ཀྱག། ད་ཅི་ནང་དང་དེ་རིང་ང་ཏང་རིག་པ་བཏང་ན་དེ་ནི་བདེན་པའི་དག་ས་བི་ཧར་རི་ང་ལ་བི་ཧར་རི་དག་ས་ལ་ཀི་ས་རའི་ཟེར་ས་བོ་དེ་ནི་ང་ཏང་བེང་གོལ་ལི་ཨན་ཌར་ལ་ཡོང་ནོག། བེང་གོལ་ལི་ལེ། བེང་གོལ་ལི་ཨན་ཌར་ལ་ཡོང་ན་ད་བེང་གོལ་བོ་དེ་ནི་བདེན་པའི་དག་ས་སྔོན་མ་དེ་ནི་གུ་རུ་རིན་པོ་ཆེ་དེ་ནི་བེང་གོལ་པ། བེང་གོལ་ལི་བཞུགས་ཏེ་ཡིན་མོལ་མཁན་པོ་དེ་ཚོའང་ཡང་ང་ཏང་སྔ་མའི་ཕྱག་དཔེ་མང་པོ་དང་དེ་ནི་གུ་རུ་ཡང་ང་ཏང་བརྟག་དཔྱད་མཛད་མཁན་མང་པོས་དེ་ནི་བེང་གོལ་ལི་ཡིན་ཞུ་བ་ནོག། ད་དེ་ག་ནས་ཡང་ང་ཏང་རིག་པ་བཏང་ཉན་ཅེས་ཅིག་ཅིག་དེ་ཡོད་ཀྱག། ཅི་ཟེར་ན་གུ་རུ་རིན་པོ་ཆེ་དག་ས་ང་ཏང་བལ་ཡུལ་དང་བྷུ་ཊན་ལ་དེ་ནི་འོ་དེ་དག་ས་བེང་གོལ་དེ་པ་ཐག་ཉེ་མོ་སྐྱོད་པ་སང་དེ་ནི་ཁོང་ནི་འགྲོ་དོན་མང་པོ་དེ་ནི་དག་ས་ང་ཏང་བལ་ཡུལ་བརྒྱུད་དེ་ནེ་པཱལ་བརྒྱུད་དེ་དེ་ནི་ཁོང་དག་ས་ང་ཏང་བོད་ལ་ཕེབས་ཀྱག་ཞུ་བ་ནོག། སྐྱོད་པ་སང་དེ་ཡོད་ཀ་ནི་ང་ཏང་རིག་པ་གཅིག་བཏང་ཉན་ཅེས་ཀྱག། དཔེར་ན་པེ་ཤ་ཝར་ནས་ཕེབས་ན་དེ་ནི་པེ་ཤ་ཝར་བོ་དེ་ནི་མ་རིང་མོ་ཙོགས་ཤིག་ཡོད་ཀྱག། ད་ཡིན་ན་ཡང་ད་ག་ཟུག་ཞིག་ཡིན་ནང་དག་ས་ང་ཏང་མཁས་པ་ཚང་མས་དེ་བོ་བརྟག་དཔྱད་མཛད་དེ་ཡོད་དེ་ནོག་ཧ་ལ་ལེ། ད་དེ་ཟུག་ཞིག་སྐྱོད་པ་ད་གུ་རུ་རིན་པོ་ཆེ་ཁོང་རང་ང་ཏང་ཁ་ཊམ་ཁ་བའི་དེ་ནི་དོན་དག་ཅི་ནོག་ཟེར་ན་དེ་ནི་ཁ་ཊམ་པའོ་དག་ས་ང་ཏང་མི་མགོ་སྐམ་པོ་ཞིག་ས་ཆུ་མེ་རླུང་ནམ་མཁའ་ཟེར་ཏེ་འབྱུང་བ་ལྔའི་མཚོན་བྱེད་དེ་ནོག། ད་འབྱུང་བ་ལྔ་རང་དབང་ཐོབ་པ་མཛད་ད་ཅིག་ནང་དེ་ནི་གུ་རུ་རིན་པོ་ཆེ་འབྱུང་བ་ལྔ་ས་ཆུ་མེ་རླུང་ནམ་མཁའ་ཚང་ཀ་ལ་པད་དེ་ནི་ཁོ་རང་རང་དབང་ཐོབ་སྟེ་དེ་ནི་ད་ཅི་ས་ཁོ་རང་སངས་རྒྱས་གཉིས་པ་དངོས་སུ་ཡིན་མོལ་ལ་ནོག། ད་ང་ཏང་ག་ཟུག་བ་ཡིན་ཟེར་ན་དེ་ནི་དག་ས་ཅི་ག་འདུག་ག་ལེ། མི་དེ་ནི་ང་ཏང་ཐོད་སྐམ་པོ་དེ་ནི་ང་ཏང་ནམ་མཁའི་མཚོན་བྱེད་དེ་ཡིན་ཞུ་བ་ནོག། ཨ་ལེ་དེ་བ་ང་ཏང་དེ་ནི་ཡོག་པོ་ནི་ཁྱེར་ར་ཅིག་ན་སའི་མཚོན་བྱེད། རྡོ་རྗེ་རྒྱ་གྲམ་པོ་སའི་མཚོན་བྱེད་དེ་ཡིན་ཞུ་བ་ནོག། དེ་ནི་བུམ་པ་ཆུའི་མཚོན་བྱེད་དེ་ཡིན་ཞུ་བ་ནོག། ས་ཆུ་དེ་ནི་ཡང་ང་ཏང་མི་མགོ་ཞིག་འདུག་ག་ལེ། མ་ར་ཞིག་ཡོད་དེ་ནོག། དེ་བོ་དེ་ནི་མེའི་མཚོན་བྱེད་དེ་ཡིན་ཞུ་བ་ནོག། དེ་ཁེ་ཏོག་པོ་དེ་ནི་ང་ཏང་ཡང་མི་མགོ་ཙ་པིག་ཞིག་ང་ཏང་སྔོན་པོ་ཙོགས་ཤིག་འདུག་ག། དེ་བོ་ང་ཏང་ས་ཆུ་མེ་རླུང་གི་མཚོན་བྱེད་དེ་ཡིན་ཞུ་བ་ནོག། དེ་ནི་དེ་ཁེ་ཏོག་གི་ཐོད་སྐམ་པོ་དེ་ནི་ང་ཏང་ནམ་མཁའི་མཚོན་བྱེད་དེ་ཡིན་ཞུ་བ་ནོག། འོ་ད་ས་ཆུ་མེ་རླུང་ཚང་ཀ་ལ་དེ་ནི་རང་དབང་ཐོབ་སྟེ་དེ་ནི་ཁོང་སྡེ་སྣོད་གསུམ་མ། ད་ང་ཏང་རྩེ་གསུམ་པོ་ཏེ་ནེ་སྡེ་སྣོད་གསུམ་འདུལ་བའི་སྡེ་སྣོད་མངོན་པའི་སྡེ་སྣོད་མདོ་སྡེའི་སྡེ་སྣོད་ལ་ཏེ་ནེ་ང་ཏང་དབང་ཐོབ་ཁན་ནི་ཏེ་ནེ་པ་ཏ་ཏེ་ནེ་རྩེ་རྣོན་པོ་ཏེ་ནེ་ང་ཏང་ཤེས་རབ་སྟོང་པ་ཉིད་ཀྱི་གནས་ལུགས་རྟོགས་ཁན་ནི་ཏེ་ནེ་ཅི་ག་པ་ཐུགས་རྒྱུད་ལ་འཁྲུངས་ཁན་ནི་རྟགས་ཡིན་མོལ་ལ་ནོག། ཏེ་ནེ་ཏེ་ཡོག་ག་ཡང་ང་ཏང་ཀིར་ཏི་སོགས་ཉིས་ཡོད་ཀྱག། ད་ཏེའོ་ང་ཏང་དག་ས་ཅི་ཞུ་ཆོག་ད། དག་ས་ཅི་ག་ཡོད་ཀྱག་པ་བདེན་པ་བཞི། བདེན་པ་བཞི་བསྡུས་ཏེ་ཏེ་ནེ་ང་ཏང་བདེན་པ་བཞི་བོ་ཏེ་ནེ་ཀུན་རྫོབ་དང་དོན་དམ་བདེན་པའི་ནང་བསྡུས་ཁན་ནི་ཏེ་ཟུག་ང་ཏང་རྟགས་ཤིག་ཡོད་ནོག། ཏེ་ནེ་ཡུལ་ད་བུང་པའོ་ཏེ་ནེ་ཁོང་ལ་སྐྱེ་འཆི་མེད་པ་ཏེ་ནེ་སྐྱེ་འཆི་མེད་པ་ཏེ་ནེ་ཚེའི་དངོས་གྲུབ་ཐོབ་ཁན་ནི་རྟགས་ལ་ཏེ་ནེ་འཆི་མེད་ཚེའི་བུམ་པ་བསྣམས་ཏེ་ཏེ་ནེ་རྡོ་རྗེ་ནི་ཏེ་ནེ་ང་ཏང་གསང་སྔགས་རྡོ་རྗེ་ཐེག་པའི་ཏེ་ནེ་ང་ཏང་པ་ད་གུ་རུ་རིན་པོ་ཆེ་ཏེ་ནེ་སྲོལ་འབྱེད་སྐྱོད་པ་སང་གསང་སྔགས་ཀྱི་ཏེ་ནེ་པ་སྲོལ་འབྱེད་སྐྱོད་པ་སང་ཏེ་ནེ་རྡོ་རྗེ་ལྟ་བུ་ཏིང་ངེ་འཛིན་མི་ཤིགས་པ་མི་ཞིག་ཅེས་ད་ང་ཏང་ཟེར་ན་ག་ཏོ་པར་མ་ནེནྚ་པ་ཁོ་རང་མ་ནེ་ཨིན་ཌེ་སི་ཊྲག་ཊི་བལ་ཞུ་ཅེས་མེད་ན་ཏེའོ་ཡིན་ཞུ་ནོག། ཏེ་ནེ་ཁོང་མེན་ཏོག་པདྨའི་ནང་ནེ་འཁྲུངས་པ་སང་ད་མེན་ཏོག་པདྨའི་སྡོང་པོ་ཙོགས་ཨི་ཟུག་ག་བཞུགས་ཏེ་ནོག་ཞུ་ནོག། ཏེ་ནེ་ཨོ་རྒྱན་པད་འབྱུང་ཞུས་ཏེ་ད་ཨོ་རྒྱན་པད་འབྱུང་བོ་ཏེ་ནེ་ཟ་ཧོར་རྒྱལ་པོའི་ཏེ་ནེ་ཁོ་རང་རྒྱལ་པོའི་ཅི་གའོ་གུ་རུ་རིན་པོ་ཆེ་ཡ་ཕུལ་ལ་མཛད་དེ་ནོག། ཏེ་ནེ་ཟ་ཧོར་གྱི་ཏེ་ནེ་བེར་སྨུག་མོལ་ཏེ་ད་ཟླ་གམ་བསྣམས་ས་ཡོད་ཀྱོག་པ་འོ་ཏེ་རྒྱལ་པོའི་ཅི་གའོ་ཕུལ་ལ་མཛད་དེ་ཡིན་མེད་ནོག། ད་ང་སོན་ཧྲག་ས་ཏེ་སྟིང་ནེ་ཁོང་ལ་ཏེ་ནེ་གཤེགས་པའི་ཚུལ་དུ་སྟིང་ནེ་ཡང་ཁོ་མེ་དཔུང་མཚོ་རུ་གྱུར་ཏེ་རྫུ་འཕྲུལ་བསྟན་ཏེ་ཏེ་ནེ་ལོ་བརྒྱད་པའི་ཚུལ་ལ་ཁོང་སྐུ་བལྟམས་ཀྱག། ད་ཏེ་བས་ཏེ་ནེ་ཡང་རྫུ་འཕྲུལ་གྱི་ཏེ་བས་ཏེ་ནེ་གཤེགས་པའི་ཕི་ཡ་ཏེ་ནེ་ཁོ་རང་རྒྱལ་པོའི་ཅི་ཡོད་ཁན་པོ་ཚང་མ་ཟ་ཧོར་རྒྱལ་པོའི་ཏེ་ནེ་ཅི་གའོ་ཁོང་ང་ཕུལ་ལ་མཛད་ཀྱག་ཞུ་ནོག། འོ་ད་དག་ས་ངའི་འོ་ཏེ་ངའི་བི་ཧར་རི་ན་འོ་ཏེ་ཡུལ་ལྗོངས་པ་ཟ་ཧུར་ཟེར་ཏེ་དག་སང་ཟེར་ར་ནོག་ལེ། ཟ་ཧུར་ཟེར་ནོག། ཏེ་ནེ་ཏེ་རུ་ང་ཏང་ད་ཁོ་རང་ང་ཏང་དག་ས་བརྟག་དཔྱད་མང་པོ་ཞིག་མཛད་དེ་ཡང་མང་པོ་ཞིག་ཏེ་ཟུག་ཞིག་གསུང་ང་མཛད་དེ་ནོག། སྐྱོད་པ་སང་འོ་ཟུག་ཞིག་ཡིན་ཞུ་ཁན་ཅིག་ང་ཏང་ཞུ་ནོག། ཏེ་ནེ་ཨི་ཅི་ག་ཚང་མའི་ནང་ནེ་ཏེ་ནེ་གུ་རུ་མཚན་བརྒྱད་ཡོད་ཀྱག་ཧ་ལ་ལེ། དཔེར་ན་ཨ་ནེ་ཨ་ཀ་ནེ་གུ་རུ་པདྨ་སམ་བྷ་ཝ། ཏེ་ནེ་གུ་རུ་